ມາເຈີກັບຄູໂບຕ້າອີກຄືເກົ່າພີ່ນ້ອງມື້ນີ້. ດຽວເຮົາເຂົ້າໄປເບິ່ງໃກ້ໆກັບປາວີທີ່ແດນລາວພີ່ນ້ອງເອີຍ. ໄອ້ຢະ ຟັງສຽງພີ່ນ້ອງເອີຍ. ເອີຍ ຄືຊິໜັກແທ້. ມື້ຄືນນີ້ຝົນຕົກໃໝ່ໆ ດິນຊຸ່ມ ດິນກຳລັງນິ້ມ ແຕ່ວ່າຟັງສຽງໂລດນັ້ນຄືຊິບືນແທ້. ປາດໂທ້ ໄອ້ຢະ ສຽງດັງ ດັງແບບດັງໜັກໆ. ເອີຍ ຄູໂບຕ້າ MU 4902 ພີ່ນ້ອງ ກັບຄູໂບຕ້າອີກຄືເກົ່າ ຢູ່ກັບບ້ານພີ່ເມືອງນ້ອງພີ່ນ້ອງ ສປປ ລາວ. ເອີຍ ໜັກ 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 ເປັນຈັ່ງໃດ ດິນມັນນິ້ມ. ເອີຍ ໄອ້ຢະ ເອີຍ ຢູ່ໃນຊ່ວງລະດູ ເລີ່ມລະດູນາປີພີ່ນ້ອງ ເພິ່ນໄຖຫຸດໄວ້ນາປີ ປີ 2025 ກຳລັງເລີ່ມລະດູການໄຖຫຸດໄວ້ ເພື່ອກຽມການຜະລິດ ຊິດຳ ຫຼືວ່າຊິຫວ່ານ ອັນໃດກໍວ່າກັນໄປເນາະ. ແຕ່ຊ່ວງນີ້ຊ່ວງກຳລັງໄຖຫຸດໄວ້. ໜັກ ຄູໂບຕ້າເຈັດຈານພີ່ນ້ອງ ສຳລັບລຸ້ນນີ້. ໄຖເລິກພໍສົມຄວນ ແຕ່ວ່າກະບໍ່ເປັນບັນຫາ ດິນກໍຮູ້ສຶກວ່າຈະໜຽວໆແດ່ຢູ່. ໜ້າຕີນບ້ານພີ່ນ້ອງ ຢູ່ທາງ ສປປ ລາວ. ເອີຍ ຟັງສຽງໜັກ ໜັກ ໜັກ. ເອີຍ ເອົາ ເອີຍ ທາງດ້ານໜ້າເປັນຮ່ອງເດ້ນີ້ເນາະ. ເປັນຄອງນ້ຳໜ້ອຍໜຶ່ງພີ່ນ້ອງ ທາງດ້ານໜ້າເພິ່ນ. ເອົາ ໄຖລຸ້ນນີ້ມີເຈັດຈານ. ກໍຄືເກົ່າພີ່ນ້ອງ ຄູໂບຕ້າອິນຊີທອງມໍເຕີ ສຳລັບລົດໄຖລຸ້ນນີ້. ເອົາ ເອົາ ນຳໄປເບິ່ງພີ່ນ້ອງ ລີລາການໄຖຂອງເພິ່ນ. ຮູ້ສຶກວ່າຈະດິນກໍອາດຈະໜຽວໆແດ່ໜ້ອຍໜຶ່ງຢູ່ ແຕ່ວ່າກໍພໍໄປໄດ້ ພໍບືນ. ດີແທ້ປ່ອຍໃຫ້ມັນຫຽດຕາກແດດອີກຈັກໜ້ອຍໜຶ່ງເນາະ ພໍດີ. ຕິດຄອງນ້ຳບາດໃດ. ຫົວນາເພິ່ນເຮັດຄອງລອບໆນາເລີຍເນາະ ສຳລັບນາເຈົ້ານີ້ນີ້. ດຽວເຮົາມາຕິດຕາມເບິ່ງການໄຖຂອງເພິ່ນອີກເທື່ອໜຶ່ງພີ່ນ້ອງເອີຍ. ເອີຍ ເອີຍ ໄປຫຼືບໍ່ໄປ? ໂອ້ ໜຽວຈົນບໍ່ຢາກໄປ ລົດໄຖກໍໄດ້. ເປບໍ່? ເປຫຼືບໍ່ເປ? ເປຢູ່ໜ້ອຍໜຶ່ງ ເປຍ້ອນວ່າດິນໜຽວບໍ ຫຼືຈັ່ງໃດ? ໃບຄັດທ້າຍຄືວ່າຊື່ຢູ່. ໂອ້ ດິນໜຽວຂຶ້ນໃບຄັດທ້າຍເລີຍ ຍັດເລີຍ. ດິນແຖວນີ້ເປັນດິນໜຽວ. ເອົາຈັ່ງໃດ? ສະຕິງ ສະຕິງເຫຼືອງມີບໍ່ຢູ່ຫັ້ນ? ສະຕິງເຫຼືອງ ສະຕິງເຫຼືອງ ເຄື່ອງດື່ມ ເພິ່ນຖາມ. ຄຸນອີດອນກໍບໍ່ມີຫວາ ຢາຂ້າຫຍ້າກໍບໍ່ມີ. ກິນໃຫ້ມັນຕາຍມັນແລ້ວຊະ ຄັນໃດກໍບໍ່ມີບັດນີ້. ບໍ່ໄດ້ ມີຢູ່ຫວາ? ບໍ່ໄດ້ ເພິ່ນຂາຍເຄື່ອງ ແຕກມີຊ້ຳບັດນີ້. ມີແຕ່ເບຍແມ່ນບໍ່? ປະເພດນ້ຳດື່ມບໍ່ມີ. ກູຊິເອົາມາໃຫ້ມືກ້ອງກູນີ້ ໃຫ້ມືກ້ອງງ່ອຍຈັກບາດນີ້ ມືກ້ອງປະຈຳຕະກູນນັ້ນ ໄປຖ່າຍຮ້ານອາຫານ. ເອົາແມ່ນຊະບໍ່ ຮ້ານອາຫານຫວາ? ຮ້ານອາຫານ ບອກແຂກຄົນຢາກມາກິນກະໄປຖ່າຍເອົາ. ໂອ້ ມີໝົດທຸກຢ່າງ ແກງໜໍ່ໄມ້ ຕົ້ມເປັດ ຕົ້ມໄກ່. ເຂົ້າທາງນີ້ເນາະ. ເອົາ ບໍ່ໄດ້ຮູ້ເດ້ວ່ານີ້ມີຮ້ານອາຫານພ້ອມ. ເດ້ໆໆ ນີ້ ໃສ? ຢູ່ທາງ ປະຕູເຂົ້າທາງດ້ານນີ້ເນາະ. ຮ້ານອາຫານແມ່ສວຍ. ຮ້ານອາຫານແມ່ສວຍ. ຜູ້ໃດຢາກມີລູກມີເມຍມາ ເອົາຜູ້ແຊບຜູ້ສາວມາ ຢູ່ຕຸ້ມນ້ອຍ. ໂອ້ຍ ຊ່າງເວົ້າໄປ. ປີ້ງປູປີ້ງປາ ແກງໜໍ່ໄມ້ໜໍ່ໄລ່ມີເບິດ. ອັນນີ້ເຂດໃດ ດົງບອງຫວາແມ່ນບໍ່? ເຂດທ່າສະຫວ່າງຄືເກົ່າ. ເອົ້າ ຢູ່ເຂດທ່າສະຫວ່າງ ເມືອງໄຊທານີນີ້ເອງພີ່ນ້ອງ. ແຕ່ວ່າມາທາງຄຸ້ມບ້ານນ້ອຍພີ້ ຄວາມໝາຍຊາຍແດນກະລະຫວ່າງດົງບອງເນາະ. ລະຫວ່າງຊາຍແດນຕິດກັບ ດົງບອງ ໜອງຍາວ ອີ່ຫຍັງກໍວ່າໄປແມ່ນບໍ່? ເຂດນີ້ນະ ດົງບອງ ໜອງຍາວ ແຕ່ວ່າຊາຍແດນກໍຂຶ້ນຢູ່ກັບທ່າສະຫວ່າງຢູ່ວ່າຊັ້ນ ເຂດນີ້. ເອົາ ຢູ່ໃນຊ່ວງລະຫວ່າງການພັກເຊົາເມື່ອຍແປັບໜຶ່ງວ່າຊັ້ນພີ່ນ້ອງ. ໂຊເຟີເພິ່ນສູບຢາເຊົາມີແຮງ ແລ້ວກໍເວົ້າຫຍອກຜູ້ສາວຮ້ານອາຫານຢູ່ທາງພຸ້ນ. ພຸ້ນ ຊຸມບໍ່ເຖິງດອກພີ່ນ້ອງເອີຍ ຮ້ານອາຫານກາງທົ່ງ. ດຽວມາລຸຍກັນຕໍ່ກັບຄູໂບຕ້າ. ກໍຖືວ່າໄຖເລິກພໍສົມຄວນເດ້ພີ່ນ້ອງ. ໂອ້ ມັນ 20 ຫຼືວ່າ 20 ກວ່າເຊັນພຸ້ນແຫຼະນີ້ນະ. ຄວາມເລິກຂອງມັນນີ້ຖືວ່າໂອເຄ ດິນຊຸ່ມເດ້ເນາະ. ກະຍັງຢູ່ໃນລາຄາເດີມພີ່ນ້ອງ ລາຄາເກົ່າ ໄລ່ໜຶ່ງ 500,000 ກີບ 500,000 ກີບກໍປະມານ 800 ບາດພີ່ນ້ອງ ເງິນໄທ. ທັງໄຖທັງປັ່ນພ້ອມ ຢູ່ໃນລາຄານີ້ເນາະ. ເຕັກນິກການໄຖກະສະໄຕເກົ່າສະໄຕເດີມພີ່ນ້ອງ. ສ່ວນຫຼາຍການເຮັດວຽກຂອງເພິ່ນຢູ່ທາງລາວນີ້ກໍມີແຕ່ ຈະບໍ່ມີເປັນທີມດອກພີ່ນ້ອງ ໄປໃສມາໃສກໍຄັນດຽວໂດດດຽວ ດຽວດາຍເລີຍ. ບໍ່ໄດ້ມີຄູ່ແຂ່ງຫຼາຍ ເວົ້າງ່າຍໆ. ໄຖຜູ້ດຽວກໍໄຖ ຄັນດຽວກໍໄຖ. ຄັນວ່າມີບັນຫານາລົ້ມລົດຈົມຈັ່ງຊີ້ນີ້ກະໄດ້ໄປຊອກຫາທາງອື່ນພຸ້ນແຫຼະມາດຶງຊ່ວຍ. ແຕ່ວ່າຢູ່ເຂດນີ້ ພື້ນທີ່ນີ້ບໍ່ມີນາລົ້ມພີ່ນ້ອງ. ຢູ່ທາງ ສປປ ລາວນີ້ນາລົ້ມບໍ່ມີ. ໂອ້ ຖືວ່າງ່າຍດາຍ ບໍ່ໄດ້ຫຍຸ້ງຍາກ ດິນອ່ອນໆ. ເອີຍ ໜຽວໆ ຢູ່ຊ່ວງຫົວງານ ຟັງສຽງໜັກຕຶງໆເລີຍ. ເອີຍ ຕ້ອງໄດ້ຍົກໄຖຂຶ້ນຊ່ວຍນຳຈັ່ງໄປໄດ້. ຈະໄດ້ ໂອ້ ປ້ານຄັນນາໃຫ້ພ້ອມຮຽບຮ້ອຍ ຢູ່ບ່ອນແກ່ຄັນ. ໂອ້ ລະອຽດ. ອິນຊີທອງ MU 4902. ແຕ່ວ່າໄຖນີ້ເປັນໄຖເຈັດຈານພີ່ນ້ອງ. ຮອບນີ້ເບິ່ງດູຈະເປັນຮອບສຸດທ້າຍບໍ່. ເອີຍ ຊ້ອນຄັນປາດຄັນນັ້ນ ຄັນນາເກືອບໝົດ ກາຍຊ້ອນແລ້ວ. ເປເຂົ້າໄປຫຼາຍເກີນໄປ ເພາະວ່າໜ້າດິນໜຽວແໜ້ນ. ເອີຍ ໂອ້ ງາມໆ ຈຸດນີ້. ຖືວ່າສວຍງາມ ບາດດຽວໝົດເລີຍພີ່ນ້ອງ ໄຖເຈັດຈານ ສຳລັບຄູໂບຕ້າ. ເອົາ ເຮັດຈັ່ງໃດ? ໂອ້ ຄາຫຼັກໄມ້ຫຼັກຮົ້ວ. ເພິ່ນກໍຕ້ອງໄດ້ລົງໄປມ້ຽນຫຼັກຮົ້ວໄປນຳເອງ ບໍ່ມີຜູ້ຊ່ວຍເດ້ ມາຜູ້ດຽວ. ກໍຖືວ່າລຽບຮ້ອຍພີ່ນ້ອງ ບໍ່ມີບັນຫາເລື່ອງການໄຖ ແລະ ເລື່ອງລາຄາ. ເຖິງເວລາຍາມຫວ່ານຍາມປັ່ນກໍຈັ່ງໄດ້ມາປັ່ນອີກ ຍາມທີ່ວ່າເພິ່ນຕ້ອງການຫວ່ານ ຫຼື ຢອດ ບໍ່ແນ່ໃຈ. ສຳລັບນາປີ 2025 ຢູ່ທາງ ສປປ ລາວ ກໍຢູ່ປະມານນີ້ພີ່ນ້ອງ. ໂອ້ ພໍດີມີລູກຄ້າມາ ກຳລັງຕິດຕໍ່ ກຳລັງມາຕິດຕໍ່ໄປໄຖຕື່ມອີກ ສະແດງວ່າງານຫຼາຍພີ່ນ້ອງ. ຢູ່ເຂດນີ້ກໍສ່ວນຫຼາຍກໍຈະມີແຕ່ຄັນໜຶ່ງສອງຄັນ ສຳລັບຈຸດນີ້ເນາະ ມີຢູ່ສອງຄັນນຳກັນ ກໍຖືວ່າພໍໄດ້ໄຖ ບໍ່ໄດ້ມີຄູ່ແຂ່ງຫຼາຍ ໄຖແບບສຳບາຍ. ພິ່ນກຳລັງລົມເຈລະຈາການໄຖຢູ່ວ່າຈະໄປຈຸດໃດຈຸດໃດເນາະ. ເຮັດແນວໃດເນາະບາດນີ້. ສົງໄສລາວຊິປ້ານຄັນນາມັ້ງ. ໄຖຕຸ້ມຂຶ້ນຄັນນາ ເພາະວ່າສັງເກດເຫັນຄັນນາຍັງຕ່ຳໆຢູ່. ຄິດວ່າໜ້າຈະຕຸ້ມຄັນ. ເອົາ ເບິ່ງອີກແປັບໜຶ່ງພີ່ນ້ອງ ວ່າເພິ່ນຈະເຮັດລັກສະນະໃດ. ຫຼາຍອັນຫຼາຍແນວໂຕນີ້. ລັກສະນະການເສີມຄັນນາພີ່ນ້ອງ ເພິ່ນຈະໄຖກ່ອນ ຈະໄຖຂຶ້ນຄັນນາ. ຄິດວ່າໜ້າຈະເສີມຄັນ ເພິ່ນຈະໄຖຂຶ້ນຄັນນາກ່ອນ ແລ້ວກະຫຼັງຈາກໄຖໄປຮອບໜຶ່ງແລ້ວ ຄິດວ່າໜ້າຈະໄຖອີກມັ້ງນີ້ ເຫັນຖອຍຫຼັງໄປນີ້. ສົງໄສຄິດວ່າໜ້າຈະຕຸ້ມຂຶ້ນອີກບາດໜຶ່ງ. ດຽວເບິ່ງວິທີການຂອງເພິ່ນອີກແປັບໜຶ່ງພີ່ນ້ອງ. ໂອ້ ມັນມື່ນ ຕ້ອງໄດ້ຍົກໄຖຊ່ວຍຊະແລ້ວ. ໂອ້ ບໍ່ຢາກຂຶ້ນປານໃດ ຍັງບໍ່ຢາກຂຶ້ນ. ຕ້ອງໄດ້ແລ່ນກວມຄັນນາພຸ້ນມັ້ງ ມັນຈັ່ງຊິຂຶ້ນໃຫ້. ແລ້ວຄິດວ່າເພິ່ນອາດຈະດຸດ ຈະດັນຂຶ້ນອີກເທື່ອໜຶ່ງ ຫຼືຈັ່ງໃດ ຄິດວ່າໜ້າຈະເປັນແບບນັ້ນເນາະ. ດຽວລໍເບິ່ງເຕັກນິກຂອງເພິ່ນກ່ອນວ່າເພິ່ນຈະ ຫຼັງຈາກນີ້ແລ້ວເພິ່ນຈະເອົາອັນໃບມີດຫັ້ນດັນຂຶ້ນອີກເທື່ອໜຶ່ງບໍ່. ເອົາ ຖອຍ ຖອຍ ເອົາ ຈະໄປລັກສະນະໃດບາດນີ້. ເອົາອີກ ອັນນີ້ຮອບທີສາມບາດນີ້. ເມື່ອກີ້ນີ້ໄປສອງຮອບແລ້ວ ບາດນີ້ຮອບທີສາມ ເບິ່ງເພິ່ນ ລາວແລ່ນຂຶ້ນກວມຄັນນາອີກເທື່ອໜຶ່ງ. ມັນບໍ່ຢາກຢູ່ເນາະພີ່ນ້ອງເອີຍ ມັນມື່ນ ເຈືອກລົງຄືນຄືເກົ່າ. ເອົາ ບືນກວມໄປຄັນນາອີກເທື່ອໜຶ່ງ. ກໍຍັງບໍ່ຢາກຂຶ້ນດີພໍປານໃດ. ບ່ອນໃດມັນຖະແຫຼບລົງກໍຄືເກົ່າເນາະ. ຄັນແລ່ນກວມຄັນນາໄດ້ນີ້ກໍຂຶ້ນດີຢູ່. ດຽວເຮົາເບິ່ງ ສັງເກດເບິ່ງທາງດ້ານນີ້ເນາະ. ຢູ່ປະມານນີ້ ຕຸ້ມສາມຮອບແລ້ວກໍຍັງບໍ່ຢາກຂຶ້ນດີພໍປານໃດ. ເບິ່ງກ່ອນວ່າເພິ່ນຈະເອົາອີກບາດໜຶ່ງບໍ່ ຫຼືຈັ່ງໃດ. ໂອ້ ເອົາ ລອງເບິ່ງບາດນີ້ ກວມຄັນນາເລີຍ ບາດທີສີ່ ກວມຄັນນາກໍຍັງບໍ່ຢາກຢູ່ບໍ ຍັງຢາກໄຫຼຢູ່ບໍ. ເອົາ ດຽວເຮົາຍ່າງຕາມຫຼັງອີກເທື່ອໜຶ່ງພີ່ນ້ອງ. ບາດທີສີ່ ເພິ່ນແລ່ນກວມຄັນນາເລີຍ. ໂອ້ ຂຶ້ນຂອງລາວຢູ່ເດ້ນີ້ໜ້ອຍໜຶ່ງ ຂຶ້ນໜ້ອຍໜຶ່ງ. ດິນມັນຍັງໜຽວຢູ່ ອາດຈະທຸລັກທຸເລໜ້ອຍໜຶ່ງພີ່ນ້ອງ. ຄັນວ່າການຍົກຄັນນານີ້ ຖ້າເປັນດິນຟຸຍໆນີ້ຄືຊິຂຶ້ນດີຢູ່ ຖ້າມັນຫຽດນ້ຳແລ້ວຫັ້ນນະ. ແຕ່ວ່າຕອນນີ້ຝົນຕົກໃໝ່ ດິນມັນຢາກເມືອກແດ່. ເອົາ ດຽວເບິ່ງທາງຫຼັງຄືນເບິ່ງກ່ອນ. ຂຶ້ນຢູ່ເດ້ລະ ຂຶ້ນຂອງລາວຢູ່ ແຕ່ວ່າລາວຊິໃຊ້ແບບວິທີອັນຕຸ້ມບໍ່ ບໍ່ແນ່ໃຈວ່າລາວຊິຕຸ້ມບໍ່. ລາວຊ້ອນອອກຄືນເລີຍ ຊ້ອນອອກເລີຍກໍຈະເປັນປະມານນີ້ແຫຼະ. ຄັນວ່າຊ້ອນອອກຄັນນານີ້ອາດຈະຍັງຕ່ຳຢູ່ ບໍ່ສູງພໍເທົ່າໃດເນາະ. ສັງເກດເຮົາເຫັນ ຖ້າຝົນຕົກມາຍຸບຫາຍໝົດຄືນນີ້ ຍັງຕຸ້ມໄດ້ໜ້ອຍຢູ່ ຕຸ້ມຂຶ້ນບໍ່ໄດ້ຫຼາຍ. ສົງໄສຄັນນາໄດ້ແຕ່ສ່ຳນັ້ນເນາະ. ບາດນີ້ລາວວາງ ເລີ່ມວາງກາງກ່ອນເລີຍ ເປັນອັນວ່າໄຖ. ເພາະວ່າສັງເກດນາເພິ່ນຈະຫຼຸບເກິ່ງກາງຢູ່ພີ່ນ້ອງ ເພິ່ນໄຖເຂົ້າກາງກ່ອນ. ຕ່ວ່າໄຮ່ນີ້ຈະເປັນໄຮ່ສຸດທ້າຍວ່າຊັ້ນເດ ຟາກນັ້ນຈະບໍ່ແມ່ນ ບໍ່ໄດ້ໄຖວ່າຊັ້ນ. ເອົາ ຊ້ຳໄຮ່ນີ້ແລ້ວ ໄປກັບຄືນ ກໍຈະຢູ່ປະມານນີ້ພີ່ນ້ອງ ສຳລັບວຽກງານໄຖປະຈຳປີ 2025 ຄລິບວິດີໂອນີ້ເຮົາກໍຈະຈົບໄປກັບການໄຖນານີ້ແຫຼະພີ່ນ້ອງເອີຍ. ເອົາບັນຍາກາດເລັກໆນ້ອຍໆມາຝາກ ມາເລົ່າສູ່ກັນຟັງ ສຳລັບການໄຖນາຢູ່ທາງ ສປປ ລາວ. ກໍຢູ່ດີມີແຮງທຸກທ່ານທີ່ໃຫ້ການຮັບຊົມ ໄວ້ເຈີກັນຄລິບໜ້າ. ສຳລັບຄລິບນີ້ ສະບາຍດີ.